በስመ አብ ወወልድ ወመንፈስ ቅዱስ አሐዱ አምላክ አሜን። የሰርክ ጸሎት። ውዳሴ ማርያም አንቀጸ ብርሃን እስከ ይዌድስዋ ተደግሞ ካበቃ በኋላ አድኅነነ ሕዝበከ በል። አድኅነነ ሕዝበከ ወባርከነ ርስተከ ሀበነ ኃይለ ወመዊአ ለአግብርቲከ ለእለ ንጼውዕ ስመከ። ዕቀበነ ውሉደ ሕዝብከ ወሕጽረነ በኃይለ መላእክቲከ ወትረ በኵሉ ጊዜ ወበኵሉ ሰዓት በኃይለ መስቀልከ ርድአነ በዕፀ መስቀልከ ቤዝወነ በእንተ አብርሃም ፍቁርከ ወበእንተ ይስሐቅ ቍልዔከ ወበእንተ እስራኤል ቅዱስከ። ተዘከር እግዚኦ ኪዳነከ ፍጡነ ፈኑ ሣህለከ መሐር ኪያነ ዘፈጠርከ። ስረይ ኃጢአተ ሕዝብከ ወመሐር ተግባረከ። እግዚኦ ኢታጥፍአነ ሐሰለከ በእንተ ማርያም ወላዲትከ ወበእንተ ዮሐንስ መጥምቅከ ወበእንተ ኵሎሙ ቅዱሳኒከ ርድአነ ወትረ በኃይለ መስቀልከ። ኢታስተኀፍረነ እግዚኦ በቅድሜከ። እግዝእትነ ነጽሪ ኀቤነ ጸልዪ ለነ ለደቂቅኪ ወአድኅነነ እምኵሉ ምንዳቤ ወሐዘን መዓልተ ምስሌነ ወሌሊተ ማእከሌነ አንተ እግዚኦ ኢታርሕቅ እምኔነ። ሀሎ ምስሌነ ረዳኤ ኩነነ ኢትግድፈነ ወኢትመንነነ አምላከ ሰላም ተራድአነ። መልክአ ማርያም ከተደገመ በኋላ እግዝእትነ በል። እግዝእትነ፣ እግዝእትነ ነጽሪ ኀቤነ ሰላመ ወልድኪ የሀሉ ምስሌነ። ሠለስተ ጊዜ በል። አቡነ ዘበሰማያት ይደገም። መልክአ ኢየሱስ ከተደገመ በኋላ ኢትግድፈነ በል። ኢትግድፈነ፣ ኢትግድፈነ ወኢትመንነነ አምላከ ሰላም ተራድአነ። ሠለስተ ጊዜ ግራና ቀኝ በል። አቡነ ዘበሰማያት ይደገም። ሃሌሉያ። ዘበእንቲአነ ቤተ ክርስቲያን። ተጸፍሐከ በውስተ ዐውድ ከመ ትቀድሳ በደምከ ክቡር ዘበእንቲአሃ ሥጋታተ መዋቅሕት ጾረ ወተዐገሠ። ምራቀ ርኩሰ እንዘ አልቦ ዘአበሰ። አምላክ ዲበ ዕፀ መስቀል ተሰቅለ። ሃሌ ሃሌሉያ። ዐርየነ እግዚኦ ሣህለከ ረዳኤ ኩነነ ወኢትግድፈነ። መሐረነ መሐከነ እግዚኦ እግዚኦ ተሣሃለነ። መሐረነ አብ ሃሌሉያ ተሣሃለነ ወልድ ሃሌሉያ መንፈስ ቅዱስ መሐሪ ተዘከረነ በሣህልከ። ሁለት ጊዜ በልና ሦስተኛውን መሐረነ አብ ሃሌሉያ ተሣሃለነ ወልድ ሃሌሉያ መንፈስ ቅዱስ መሐሪ ተዘከረነ በሣህልከ። ለከ ንፌኑ ስብሐተ ወለከ ነዐርግ አኰቴተከ። መሐረነ መሐሪ ኃጢአተነ አስተስሪ ወአድኅነነ ወተማኅፀን ነፍሰነ ወሥጋነ ክርስቶስ ወልደ እግዚአብሔር አምላክነ ወመድኃኒነ ኢየሱስ ክርስቶስ ተሣሃለነ በብዝኀ ምሕረትከ ደምስስ አበሳነ ወፈኑ ሣህለከ ላዕሌነ እስመ እምኀቤከ ውእቱ ሣህል። ሃሌሉያ መሐረነ አብ መሐሪ ወተሣሃለነ ሀብ ሣህለከ መሐሪ ኢታጥፍአነ ተዘኪረከ ዘትካት በምሕረትከ እስመ መሐሪ አንተ ወብዙኅ ለኵሎሙ እለ ይጼውዑከ፣ ይጼውዑከ በጽድቅ። ሰማዒ ወትረ ከሃሌ ዘውስተ አድኅኖ፣ ከሃሌ ዘውስተ አድኅኖ ለአምላክነ እስመ ጽድቅ ቃሉ። ንስአሎ ለአብ ይፈኑ ለነ ሣህሎ እስመ አብ የአክል ሣህሎ። ሃሌ ሉያ ስብሐት ሎቱ ይደሉ። ሃሌ ሉያ አኮቴት ሎቱ ይደሉ። ሃሌ ሉያ ለክርስቶስ ለእግዚአ ኵሉ። ሃሌ ሉያ፣ ሃሌ ሉያ። ወይእዜኒ መኑ ተስፋየ? አኮኑ እግዚአብሔር ውስተ እዴከ እግዚኦ አማጽን ነፍስየ። ኀበ አምላከ ምሕረት አማጽን ነፍስየ፣ ኀበ ንጉሠ ስብሐት አማጽን ነፍስየ። እምኵሉ ምግባረ እኩይ አድኅና ለነፍስየ። ሦስት ጊዜ በቅብብል በግራና ቀኝ በል። ሀቡ ንስአሎ፣ ንስአሎ ናስተምህሮ ለአምላክነ ጻድቅ እስመ ጽድቅ ቃሉ። ዘይክል ኵሎ አልቦ ዘይሰአኖ አምላከ ነዳያን ረዳኤ ምንዱባን ንሕነ ኀቤከ። ዘይክል ኵሎ አልቦ ዘይሰአኖ አምላከ ነዳያን ናዛዜ ሕዙናን ንሕነ ኀቤከ ተማኅፀነ፣ ንሕነ ኀቤከ ተማኅፀነ። ዘይክል ኵሎ አልቦ ዘይሰአኖ አምላከ ነዳያን ወተስፋ ቅቡጻን ንሕነ ኀቤከ ተማኅፀነ። ኦ እግዚአብሔር አብ አኃዜ ኵሉ ዓለም መሐረነ። ኦ ወልድ ዋሕድ ኢየሱስ ክርስቶስ ተሣሃለነ። ኦ ጰራቅሊጦስ መንፈሰ ጽድቅ ስረይ ለነ አበሳነ። ሀሉ ምስሌነ እስመ አልብነ ረዳኢ በጊዜ ምንዳቤ ወሐዘን። እስመ ዘእንበሌከ ባዕድ አልቦ ዘነአምን። ኤሎሄ ኤሎሄ ዘአመ ትቤ በጽራሕከ ተማኅፀነ ምህላነ ስማዕ አምላክነ። ወበከመ አብቀውከነ እምነግህ እስከ ሰርክ ዕቀበነ እግዚኦ እምሰርክ እስከ ነግህ። ሦስት ጊዜ በል ወበከመ ዐቀብከነ። ሥመር እግዚኦ ከመ ታድኅነነ ኢታርምም እግዚኦ ወኢትጸመመነ። ተዘከር እግዚኦ ከመ መሬትንነ እግዚኦ አዕርፍ ነፍሰ ንጉሥነ ምኒልክ እግዚኦ አዕርፍ ነፍሰ ንግሥትነ አስካለ ማርያም። እግዚኦ አዕርፍ ነፍሰ ንጉሥነ ኃይለ ሥላሴ። እግዚኦ አዕርፍ ነፍሰ ንግሥትነ ወለተ ሚካኤል ወለተ ጊዮርጊስ። እግዚኦ አዕርፍ ነፍሰ ጳጳስነ ማቴዎስ። እግዚኦ አዕርፍ ነፍሰ ጳጳስነ ኤልያስ። እግዚኦ አዕርፍ ነፍሰ ጳጳስነ እንድርያስ። እግዚኦ ዕቀቦ ለጳጳስነ ማትያስ። እግዚኦ ዕቀቦ ለመምህርነ እገሌ። እግዚኦ ዕቀባ ለመካንነ መንበረ መንግሥት። እግዚኦ ዕቀባ ለማኅበርነ ዐምደ ሃይማኖት። እግዚኦ ዕቀቦ ለአገሪትነ ኢትዮጵያ። ተሣሃልከ እግዚኦ ምድረከ ሃሌሉያ። ስማዕ ጸሎተነ ወስእለተነ ወስረይ ኵሎ ኃጢአተነ። ስማዕ ጸሎተነ ወስእለተነ ዘሰማዕኮ ጸሎቶ ወስእለቶ ለዕዝራ ተወከፍ ምህላነ ሰላመከ ሀበነ እማእከሌነ ኢትርሐቅ ወሚጥ መዓተከ እምኔነ። ሃሌሉያ። ንዒ ኀቤየ እንቲአየ ሠናይት ርግብ መዓዛ አፉሃ ከመ ኮል ወኵሉ ነገራ በሰላም። አርእየነ እግዚኦ ሣህለከ። ሃሌሉያ። መልአከ ሰላምነ ሊቀ መላእክት ሚካኤል ሰአል ወጸሊ በእንቲአነ አዕርግ ጸሎተነ ቅድመ መንበርከ። ገብሩ ለንጉሥ ዐቢይ ገብርኤል አብሠራ ለማርያም ወይቤላ ትወልዲ ወልደ ወይነግሥ ለቤተ ያዕቆብ ለዓለም ወአልቦ ማኅለቅት ለመንግሥቱ። አመ ይትገበር ተዝካረ ትንሣኤ ዘገሊላ ምስለ አርዳእየ በህየ ንትራከብ ኵልነ። አመ ይገብር መድምመ ይቤሎሙ ኢየሱስ ለአርዳኢሁ ማርቆስ ይበቍዐኒ ይስብክ ትንሣኤ በፍሥሐ ወበሰላም አክብርዎ ለማርቆስ። ሰአል ለነ ጊዮርጊስ ኀበ እግዚአብሔር ወጸሊ በእንቲአነ። ኀረድዎ ወገመድዎ ወዘረዉ ሥጋሁ ከመ ሐመድ ወወሰድዎ ኀበ ሰብአ ነገሥት። ረገጸ ምድረ ተንሥአ ሙታነ። አባ ጊዮርጊስ በሰላም ዐደወ መንግሥተ ክብር ወረሰ። ሣህል ወርትዕ ተራከባ ጽድቅ ወሰላም ተሰዓዐማ አመ ተሰምዐ ዜናከ በዓለም። ዜና ማርቆስ ክቡር መምህረ ሰላም ዘህላዌከ ገዳም። ብፁዕ አባ አቡነ ተክለ ሃይማኖት ዘሄለ ገዳማተ እምኀበ እግዚኡ ይንሣእ ዕሴተ። ቦአ ሀገረ ደብረ ሊባኖስ በፍሥሐ ወበሰላም። ጻድቅሰ ከመ በቀልት ይፈሪ ወይበዝኅ ከመ ዘግባ ዘሊባኖስ። አባ ገብረ መንፈስ ቅዱስ ኖመ ኖመ ኢየሩሳሌም በፍሥሐ ወበሰላም። ባርከኒ አባ እንሣእ በረከተከ በእንተ ሰላማ ለቅድስት ቤተ ክርስቲያን። አባ ባርከኒ እንሣእ በረከተከ። ማኅደረ ሰላምነ ቅድስት ደብተራ እሞሙ ለጻድቃን። ለሰማዕት ወእኅቶሙ ለመላእክት ንዑ ንስግድ ኵልነ ኀበ ማርያም እምነ። መስቀል ብርሃን ለኵሉ ዓለም መሠረተ ቤተ ክርስቲያን ወሀቤ ሰላም መድኃኔ ዓለም ሰላመከ ሀበነ። ሰላመ አብ ወሰላመ ወልድ ወሰላመ መንፈስ ቅዱስ የሀሉ ማእከሌክሙ አኀው። ሠለስተ ጊዜ በል ግራና ቀኝ። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። ክርስቶስ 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 አንተ ወልደ እግዚአብሔር ተሣሃለነ፣ ወልደ እግዚአብሔር ተሣሃለነ። ገዳም ገዳም ወወልድ ወመንፈስ ቅዱስ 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 አንተ ወልደ ለማርያም ከሣቴ ብርሃን ተሣሃለነ። ቅዱስ አንተ እግዚአብሔር አቡሁ ለእግዚእነ ወመድኃኒነ ኢየሱስ ክርስቶስ ዘውእቱ ባሕቲቱ በአማን ወልድከ ውእቱ ዘበጽድቅ እግዚኦ ንሕነ ኀቤከ ተማኅፀነ። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። ስብሐት ለእግዚአብሔር ኪያነ ዘፈጠረ ከመ ናምልኮ። ስብሐት ለማርያም እመ አምላክ እግዝእትነ ወመድኃኒትነ። ስብሐት ለመስቀለ ክርስቶስ ዕፀ መድኃኒት ኃይልነ ወጸወንነ። ጸሎተ ሃይማኖት ወአቡነ ዘበሰማያት ድገም።